NGO platforms. Defence Institute of Higher Research देहार ने 29वीं लद्दाखी किसान जवान विज्ञान मेले का एहतमाम किया। एमओएस एग्रीकल्चर शोभा करंदलाजे ने लद्दाख के एलटी की मौजूदगी में 2 रोज़ा मेले का इफ्तिताह किया। वजीर ने अपनी तकरीर में कहा कि देहार ने ज़राअत और बागबानी के शोबे में बहुत ज़्यादा तआवुन किया है। इससे किसानों की मदद की जा रही है। एमपी लद्दाख जम्यांग त्सेरिंग नामग्याल, जीओसी 14 कोर लेफ्टिनेंट जनरल गुप्ता, एग्जीक्यूटिव काउंसलर और दीगर मौजूद थे। इस मौके पर किसानों में सर्टिफिकेट और इनामात तकसीम किए गए। ངའི་མིང་ཚེ་རིང་ནོར་བུ། ང་དག་པ་ཅིག་ན་ཡིན་ལེ། ནས་འདི་མེ་ལ་མ་ན་ཨ་ད་འདུ་ལན་པོག་གཉིས་པ་ཐོང་སེ་ནས་སེ་འདི་སང་ལོ་གཉིས་སི་སྔན་ལ་ང་ཅག་མེ་ལ་ཨ་ཊེན་ཅོས་པིན་ལེ། མ་འདི་མེ་ལ་མ་ན་ཡག་ས་འདི་ཡང་འདུ་མ་ཅི་ཚང་མ་དང་ཨ་ཟིག་སློབ་སྦྱོང་ཡི་ཅ་ཅ་ན་ཡང་ཅི་ཚང་མ་དང་ཅི་ཅི་ར་ང་དང་འདི་ལ་དྭགས་སི་ཡང་སྨིན་འདུག་བསམ་ཀ་ལེ། འདི་ང་དང་ཤིང་ཐོག་ལ་སོགས་པ་ད་ལག་ས་དང་ཚོད་མ་སྣ་ཚོགས། ཡང་མ་ནི་མ་ནི་སྨན་གསོ་བ་བར་ཙ་ཅི་ཚང་མ་ཡ་ད་ཚ་ཚོགས་ལ་སེམས་ཅན་མི་འདྲ་མི་འདྲ་སྣ་ཚོགས་ཚང་མ་འདི་ཡང་ང་དང་འགྲེམས་སྟོན་ཚོགས་ལ་ང་དང་མཐོང་ཆ་ལ་མི་ཚང་མ་ཁོ་ཆོ་ཆ་ཞིག་མ་ང་ཅ་འདུག་ལོ་ལ་གིན། ཏེ་ནེ་དག་ས་ང་ཞ་ཨི་ཀི་སན་མེ་ལེ་དི་ཧ་རི་སོ་ན་སི་ཀ་ན་ཞུན་ཅིག་རང་ཨིན། ཏེ་ནེ་དེ་རིང་ཨི་ཀི་སན་མེ་ལེ་ནང་ཀོ་ཏེ་ནེ་ང་དང་ཞིང་པ་པ་མ་མང་པོ་ཞིག་ཐུག་སེ་འདུག། ཏེ་ནེ་ཨི་ཀ་ང་དང་ཨ་ནེ་ལེ་སྐྱོད་འདུག་ཨིན་ན་ཇུ་ལེ་ཨ་ནེ་ལེ། ཀ་ས་ལེ། ང་ཨ་ཅི་ན་ཐང་ན་ཨིན། ཀ་ས་ལེ། ཡ་ཡ་ལེ། ཀ་ས་ལེ། ཏེ་ནེ་འདི་ཀ་ང་ཞ་མ་ཏེ་འདི་ཇུ་ལི་ཕི་ཡ་མ་ཕན་ཐོགས་སན་ཏེ་ཡོང་ཇོན་ལེ། ཀ་ས་ལེ། ཏེ་ང་ཞ་ཇུ་ལི་མ་ན་མང་པོ་མ་ན་ཇུ་ལི་མ་ན་ཕ་ཏིང་ཧལ་མ་ན་ང་ཞ་ཐུ་ལ་མ་ན་མང་པོ་ཡོང་ཅིན། ཏེ་ཀ་ན་ང་ཞ་མ་ན་ནོག་སན་ཆད་པིན་དུ་ཅིག་མ་ཕན་ཐོགས་ཡ་ལ་སོང་ལེ། ཏེ་ང་ཞ་མ་ན་ཇུ་ལི་མང་པོ་མ་ན་སྐ་ར་ཁྱེར་ཡ་ལེ། ཏེ་འདི་ཀ་ན་མ་ན་ཕན་ཐོགས་རྒྱལ་ལ་ཡོང་ལེ། ཀ་ས་ལེ། འདི་ཙོགས་སི་མེ་ལ་ཅོ་ཅེས་སི་ཀ་ནེ་ང་དང་ཉེ་ཞ་ལོབས་རྒྱུ་ཡོང་འདུག་ཨ་ཅེ་ན་ང་དང་ཞིང་པ་ཅོ་ཅེས་ཡ་ཅུ་ལི་པ་སི། ཀ་ས་ལོབས་རྒྱུ་ཡོང་འདུག་ཀ་ས་ཀ་ལེ་ཀ་ས་ནོ་ནོ་ལེ། ཏེ་ནེ་ལོབས་རྒྱུ་ཡ་ལེ། ང་དང་འདི་ཀ་ན་ད་ཟུག་ལེ་ང་ཅ་ཞིང་པ་པ་འོང་ལ་འདི་ཀ་ན་ཀམ་པོག་ཅོ་ཅེས་སི་ཀ་ན་ཕན་ཐོགས་མང་པོ་ཡོང་འདུག་ཡ་ལེ། ཀ་ས་ལེ། ཏེ་ནེ་ང་ཅ་འདི་ཀ་ན་གེ་དུ་རྒྱུ་ཏེ་ང་ཅ་གི་རིང་ཧོས་མ་ན་གི་རིང་ཧོས་ང་ཅ་ནི་སོང་སྟེ་ཡོད་ཡ་ལེ། གི་རིང་ཧོས་ནི་ཟུག་ང་དང་འདྲ་ཡ་ཟེར་ཅེས་སི་ཅུ་ལི་ཉི་མ་དང་ཅེས། འདི་ཚང་མ་མ་ན་རྒྱལ་ལ་སོང་། ཕན་ཐོགས་མ་ན་རྒྱལ་ལ་སོང་ལེ། ཆོག་ཁོའི་ཆོག་ན་ཀ་ས་ལེ། ཏེ་ནེ་ཀ་ས་ལེ། ཉེ་ཞ་ཡང་ཙམ་ཞིག་སྐྱོད་དེ་ཉེ་ཞ་ཁྲོ་པ་བན་ཞིག་སྐྱོད་དེ། ང་ཞ་ཁྲོ་པ་དྲུག་བདུན་ཞིག་ཡོད་ཀ་ས་ལེ། ང་ཅ་ཅི་ན་ཐང་ན་དྲུག་བདུན་ཞིག་ཡོད་ཀ་ས་ལེ། འདི་ན་མེ་ལེ་ན་ཐུག་ས་མིང་ན་སྐྱོད་དེ་ན། ང་ཞ་མིང་ན་ཡོང་སོང་ལེ། ང་ཞ་གང་ན་མིང་ན་ཡོང་སོང་ལེ། དང་མཚན་ལ་ཡོང་སོང་ཡ་ལེ། ཏེ་ནེ་ང་ཞ་དེ་རིང་འདི་ཀ་ཚང་མ་འདི་ཀ་ཁྲོ་པ་ཡོད་ལེ་ཀ་ས་ལེ། And I am very happy that DRDO Dihar has contributed immensely to the agriculture and animal resource, especially on research work and development in Ladakh region. I appreciate their work. And किसान के साथ जोड़ के काम कर रहे हैं, तो हम देख रहे हैं केवल तीन स्टेट में, एक तो लद्दाख में, दूसरे उत्तराखंड में एंड तीसरे असम में किसान एंड फौजी एक साथ जा रहे हैं। प्लीज हम 4 लाख करोड़ रुपीस हम खर्चा कर रहे हैं फर्टिलाइजर्स में, पूरा देश में। फर्टिलाइजर्स को इतना डिमांड है, इतना डिमांड है, आपका राज्य में नहीं है, नॉर्थ ईस्ट में नहीं है, बाकी सारे राज्य में फर्टिलाइजर के लिए हर साल लड़ाई हम लड़ रहे हैं, हमारे किसान लड़ाई कर रहे हैं। इसीलिए इसको कैसे आत्मनिर्भर बने? ये तो पेट्रोलियम प्रोडक्ट है, इसीलिए इसको आत्मनिर्भर बनाने के लिए प्रधानमंत्री जी ने बहुत सारे राज्य में अभी फैक्ट्री लगाने को सोच रहे हैं ना, बहुत ही सारे अभी काम भी इसी में चल रहे हैं।